เจสันก็เปล่ามั้ยสุเราตัวจောက်တယ်จ้ะตัวเนเน่ပြောပြီးရတယ်မပြောလို့ရှိရင်မစူလို့ရှိရင် तू อ่ะမရအောင်เนเน่ပါပါစူလိုက်လို့ရှိရင် तू อ่ะရသွားအရင်တော့ကျွန်တော်စူမှာစူလို့ तू อ่ะ तू อ่ะဒိုင်လော့ရေနစ်တာနစ်တာဟာပြန်ပြန်ရိုက်မရသေးဘူးပြန်ရိုက်မရသေးဘူးတဲ့ तू อ่ะဒိုင်လော့ရေနစ်ပြီးတော့တမနဲ့ကုံတော့မယ်အဲ့အချိန်မှာ तू อ่ะလေကျွန်တော်စူမှာ तू อ่ะတိနေတာတိနေတဲ့ခါကျတော့ तू อ่ะဟင်အဲ့လောက်တောင်ဆောက်သုံးမကြလားဖြန်းကျေးဇူးပြုသူသူပါတယ်သူရိုက်တာရိုက်တဲ့ခါကျကျွန်တော်ကလန့်ရသွားတကယ်ချင်းရိုက်ပြပြလို့အေးဆုံးရိုက်ငါဘာမှပြောဘူးရိုက်သူကကျွန်တော်မပြောခင်ကိုသူကသူရိုက်တာချမ်းချမ်းလေတိလာကျွန်တော်စူမဆိုးလို့အဲအဲ့လိုမျိုးသူကအဲ့လိုအမတ်တရားလေးရှိရစုံပြီဆိုလို့ရှိရင်တော့အဲ့လိုပဲဟိုပျော့ပျော့ရွှင်ရွှင်ပဲပြောချင်ရင်ပြောတယ်ပျော့ပျော့ရွှင်ရွှင်အဲ့လိုပေါ့လွတ်လပ်တယ်သူကလည်းညနှစ်နာရီတောက်ထိုးလေတကယ်ချင်းငါအဲ့ဒါလေးစဉ်းစားမိတာအဆင်ပြေလားအေးပြေတယ်အဲ့လိုမျိုးကွာတိလာဇက်တခုစဉ်းစားပြီဆိုလို့ရှိရင်ကျွန်တော်တို့ပါလေအချိန်ပြည့်အဲ့ဒီဇက်ကြီးကိုခေါင်းထဲမှာထည့်ထားတဲ့ခါကျတော့လေအဲ့လိုမျိုးတိုင်ပင်ကြညလည်းမအိပ်ကြဘူးကျွန်တော်ဆိုလို့ရှိရင်အက်တစ်ဆိုင်လည်းမိုးလင်းအဲ့လိုမျိုးကြီးလောက်ပါဟုတ်ဘာဖြစ်လဲဘာဖြစ်လဲတက်ရှင်ရောက်ခဲ့တာဘာလို့တော့မလာဘာဖြစ်ကြလဲဗျာကျွန်တော်လည်းပြောပြပါအောင်ဘာဖြစ်ရမှာလဲဗျာဒီမှန်လေခမရသားကျောက်သားရဲ့ခေါင်းကျဲကိုမဘူးနဲ့ရိုက်လိုက်တာကျဲအဲ့တော့ကောင်းလာအဲ့ဒါကိုခမရမိမမတောင်းမှန်တဲ့ကျဲကျောက်လို့ရန်တွေ့ညာဗျာရိုက်ကူးရီးလေးတွေကတော့ကျွန်တော်တို့ဟိုဇလန်းတွင်းနေငယ်ရှိမယ်အာဗီဒီယိုကားလေးရိုက်နေတယ်လောလောဆယ်ပေါ့နော်အာပြီးလို့ရှိရင်အခုလိုမျိုး MTV လေးတွေလည်းရိုက်ဖြစ်တယ်အာပြီးလို့ရှိရင်ကျွန်တော်တို့ဒီကြော်ညာ short video လေးတွေလည်းရိုက်ဖြစ်တယ်ပေါ့နော်ဟုတ်အဲအဲ့ဒါလေးကတော့ကျွန်တော်တို့တငယ်ချင်းတွေစုပြီးတော့ကျွန်တော်တို့ဒီလိုမျိုးကိုယ့်ရဲ့အနုပညာဖန်တီးမှုလေး creation လေးတွေလုပ်ချင်တယ်ကိုယ်တိုင်ပုံဖော်ချင်တယ်အဲ့အတွက်ကြောင့်မို့ကျွန်တော်တို့ကအာတငယ်ချင်းတွေစုပြီးတော့စုစုစည်းစည်းနဲ့အာကိုယ်တိုင်ဇက်ညွန်းရေးအာကိုယ်တိုင်ဒါရိုက်တာလို့ကိုယ်တိုင်မီထိုးကိုယ်တိုင် edit လို့ကိုယ်တိုင်သရုပ်ဆောင်အာအဆက်ဆက်ရရပေါ့နော်ကိုယ်တိုင်လုပ်ပြီးတော့ဒီလိုမျိုးဗီဒီယိုလေးတွေကိုကျွန်တော်တို့ဖန်တီးဖြစ်ပါတယ်ဒီဟာလောက်တာတော့ကြာပြီဒါပေမဲ့စောက်ချပြီးတော့လို့ဇက်တိုက်မလုပ်ဖြစ်တာပေါ့နော်ဟိုးရင်ကလေးကနေလေအဲ့လိုမျိုးဟိုပေါ်လာရင်လှုပ်လိုက်ပျောက်သွားလိုက်လုံးလိုက်ပျောက်သွားလိုက်နေဆိုတော့ဒါဟိုဇက်တိုက်မဖြစ်တာပေါ့เนาะအခုနောက်ပိုင်းကျတော့ကျွန်တော်တို့ကဟိုအနည်းဆုံးဟိုပေါ့တပတ်ကိုတပုတ်ဒါမှမဟုတ်ရင်နှစ်ပတ်ကိုတပုတ်လောက်တော့အနည်းဆုံးတင်ပြအောင်ကြိုးစားတယ်ပေါ့เนาะဘာဖြစ်လဲဆိုတော့လူစုရာလည်းနည်းနည်းခက်တယ်ကျွန်တော်တို့အဲတယောက်ကမအားရင်တယောက်ကအားတာမအားရနေဆိုတော့လူစုရာညှိရတာခက်တဲ့အတွက်ကြောင့်မို့အဲ့လိုမျိုးပေါ့နည်းနည်းအချိန်ပေးရတာပေါ့เนาะနှစ်ပတ်တပုတ်လောက်တော့အနည်းဆုံးဆိုင်ဖြစ်မှာပါပညာပေးအနေနဲ့ကတော့ကျွန်တော်တို့ကလေကျွန်တော်တို့ကိုကြည့်တဲ့ဒီပရိသတ်တွေကအချိန်တစ်ခုပေးပြီးတော့ကျွန်တော်တို့ကိုဒီဗီဒီယိုဖိုင်လေးကိုကြည့်တယ်အဲ့အတွက်ကြောင့်မို့သူတို့အတွက်တစ်ခုခုရသွားစေချင်တယ်ပေါ့နော်ရသွားစေချင်တယ်သူတို့တိပီးသားလည်းဖြစ်ရင်ဖြစ်မယ်မတိရသေးရလည်းဖြစ်ရင်ဖြစ်မယ်သူတို့တိပီးသားဖြစ်အောင်တော့ကိုကအဲ့ဒါလေးကိုသူတို့ရဲ့စိတ်ထဲမှာပုံဖော်ပေးလိုက်တဲ့ပုံစံပေါ့ကွက်ကွက်ကွင်းမြင်အောင်မိမောင်းထိုးပြလိုက်တဲ့ပုံစံမျိုးလေးဖြစ်ချင်တယ်အာပြီးတော့အကျိုးရှိတာလေးလည်းဖြစ်စေချင်တယ်အဲ့လိုမျိုးဟိုဟာတာဆိုရင်တောင်မှကျွန်တော်တို့ရိုက်လို့ရှိရင်ပညာပေးလေးတွေများတယ်ဥပမာနှလုံးထိုးလို့ရှိရင်နောက်ဆုံးဘာဖြစ်သွားရဲဆိုတဲ့ဟာမျိုးလေးပေါ့နော်အဲ့လိုမျိုးလေးဆိုတဲ့ခါကျတော့ပညာပေးလေးတွေကိုလည်းပြိသက်တွေကပူကြိုက်ကြတယ်ပို့ပြီးတော့အားပေးကြတယ်။သူတို့ကဟာပညာပေးလေးကြီးရိုက်ပါပညာပေးလေးကြီးကြည့်ရတာအရင်ကောင်းတယ်။အဲ့လိုမျိုးသူတို့ကကွန်မန့်တွေမှာအားပေးတဲ့ခါကျတော့ကျွန်တော်တို့ကလည်းဒီပညာပေးကိုပို့ပြီးတော့စဉ်းစားဖြစ်တာပေါ့နော်စဉ်းစားဖြစ်တယ်။အဲပို့ပြီးတော့ရိုက်ဖြစ်တယ်။အဲ့ပညာပေးကိုစဉ်းစားရတာရိုက်ရတာလည်းနည်းနည်းစဉ်းစားရတာတော့နည်းနည်းတော့ကောင်းစားတာပေါ့နော်။ဘာလို့သူများမဟုတ်လူစားရတာလဲ။ရံမဖြစ်ရအောင်လို့ဘယ်ပြမှားထားတယ်လဲ။အောက်ဘယ်ပြဘယ်လိုဆုံးမှားထားလဲ။ရံမဖြစ်ရဘူးသူများကိုအနိုင်မကျင့်ရဘူး။လေလေမမရင်ရင်ချင်းချင်းနေရမယ်လို့ပြေပြေဆုံးမထားတယ်လေဘာလို့လွတ်လွတ်တာလဲသားအာအမုတ်ကိုရမ်းကြိုက်တာအဲ့ဒါကကျွန်တော်တို့မိဘတွေဆုံးမတဲ့ဟာလေကျွန်တော်တို့သားသမီးကိုဆုံးမတဲ့ခါမှာတလွဲဆုံးမတာပေါ့နော်ဒါကကျွန်တော်တို့ဒီအပြင်မှာလည်းဖြစ်နေကြအာကျွန်တော်မျက်စိရှိမှလည်းမြင်ဘူးတယ်ပြီးတော့ဟိုကြားလဲကြားဘူးတယ်မြင်လဲမြင်ဘူးတယ်ဒါမျိုးတွေရာလေတိလာဘာဖြစ်လို့လဲဆိုတော့ခါကျတော့ကိုသားသမီးကိုချစ်တာချစ်တာပဲကွာတိလာဒါပေမဲ့ချစ်ပေမဲ့လေဆုံးမတာမှန်ကန်မှအဆင်ပြေမှာတကယ်လို့ကိုကကိုသားသမီးကိုချစ်လို့အဲ့လိုမျိုးအမားကြီးဆုံးမရလို့ရှိရင်နောက်ဆုံးခံရမှာကိုသားသမီးပဲနောက်ပိုင်းကျရင်ထိမ့်မနိုင်တိမ့်မနိုင်နေဖြစ်မယ်လမ်းလွဲရောက်မယ်အဲ့အကြောင်းမို့အဓိကမိဘတွေရဲ့ဆိုဆုံးမမှုကအရန်အရေးကြီးတယ်ဆိုတာမျိုးကျွန်တော်တို့ကပြောချင်တာပါပြချင်တာပါအဲ့ဗီဒီယိုလေးမှာလည်းဟိုတူတူလေးနဲ့ထိထိမိမိလေးဖြစ်အောင်တော့ကျွန်တော်ဇညွန်းကိုစ조사ပြီးတော့ရိုက်ပြထားရေပေါ့နော်ဒါလေးကိုလည်းအားပေးကြရဲကြိုက်ကြရဲအတွက်ကြောင့်မို့ကျေးဇူးအများကြီးတင်ပါတယ်ခက်ခဲရတော့အများကြီးရှိရေပေါ့နော်အကဲကဲကျွန်တော်တို့ကြတော့ဟို crew အကြီးနဲ့ရိုက်တာမဟုတ်ဘူးကိုယ့်အကူတကယ်ချင်း group လေးမှာ
ฟงลีนั่นลงเนี่ยมีบ้านลีนั่นบ้านเนี่ยทาเวจันโรมาเพราะแม้จะ zero budget บ่เนาะ zero budget อันนี้เนี่ยจันโรว่า quality ลีติ่งติ่งเข้าอ๋องใหญ่ยาละใหญ่ยาราคาจันโรมากูไม่ดูมีชีวิตกูรายเตี้ยวสองกูรายมีทูเว่แต่เล่ดีทูจันโรใหญ่เนี่ยตูมีทูตูว่ากำลังกายไอ้เรื่องอยู่ทะเลที่ใหญ่ๆเลยค่ะจะแค่เคดีมีอะไรชีเลยพี่ดูเรื่องอยู่เยอะกว่าที่มาตัวใหญ่เด็กค่ะจะเลยพี่นั่น noise ที่บ้านใหญ่เนี่ยเลยพยายามใหญ่ๆเลยคามิวว่าเรื่องอยู่ชีเลยไอ้ดูจะรู้ว่ามีนะพี่ว่าไม่สรุปชีโอ้แต่ยังเนี่ยเชิงกูพันพันพี่ว่าใหญ่ๆเลยใหญ่ๆเลยค่ะจะรู้กว่ามีนะสแตมป์มันพี่เดียวมาสแตมป์มันพี่พี่ดูเรื่องอยู่พี่ว่าไม่สรุปเลี้ยดพี่กว่าดีละมีเนี่ยเรื่องอยู่ใหญ่ๆละมีอะไรแต่เงี้ยจีนเดียวทะเลที่บ่เนาะเดียวก็เที่ยวสองในเชียงมาเที่ยวกว่าลูราเบียวจันทร์เที่ยวสองในเชียงมาตัวลูราเบียวเนี่ยไอ้ลุงมิวลีเราพิจารณาว่าเขาเด็กเจสิงอ่ะเบียวไม่สรุปชิ้นจันทร์เราพูดได้มาสรุปชิ้นตัวตัวเก่าเนี่ยไอเดียลี่แต่เก่าเลยเก่าเนี่ยพิลุชิ้นอากงลุงว่าเราเก่าเนี่ยบ่ายแต่เมื่อตัวจูซ่าเลยบ่เนาะจูซ่าเลยก็เลยได้คู่พิลุชิ้นตัวติดเบียวไอ้ลุงมิวมันเยี่ยมูโอ้เบียวได้ได้เลยโอ้ที่ลูเจนเนี่ยส่วนที่ลูย่าเอาตัวเลือดย่าเอาลูกไม่ยามเชื่อตัวเลือดดีก็ตัวมาเที่ยงเลยสิเลยจูซ่าอาทงมูเลยสิเลยไอ้ตัวจอมตัวน้าไปสรุปสิก็ไม่ได้มาสรุปสิเลยตัวยังเก่าเนี่ยไอ้ที่ยังเก่าเนี่ยยังเก่าเนี่ยเริ่มมีเพลาะว่าเจ็ดีอะไรตัวมีมีตัวเนี่ยตัวไล่เดไอ้ลูกตบหัวเจ็ดีสุดเลยเจสันย์ก็พี่ว่าไม่สุดจันโอรู้ตัวเจ้าเดสุดจันโอรู้ว่าพี่ว่าไม่สุดไอ้ที่เจสันย์ไอ้ที่จันโอเต็นอะไรมีอะไรกูรับวิเลเต็นเลยบ่เนาะจันโอรู้จะรอลูกกูไรน่าตีลูอินลูไอ้เช่นนี้มันลูกตัวเมียอุตินบีอาร์อารูพี่บีอาร์สกวัดไรด้าลูกพี่ยังเนี่ยสรุปตัวตินบีตินบีได้เข้ามาตัวกงน้าท้องเนี่ยใครจะตัวเนี่ยพี่บีอาร์เลยมาพี่ลูชินมาสู้ลูชินตัวมายาวเนี่ยพ่อสู้ไรลูชินตัวยาวตัวไอ้ยังว่าจะโน้สู้มาสู้ลูตัวได้เราเห็นนิดอ่ะนิดเปลี่ยนใหญ่มายาดิวเปลี่ยนใหญ่มายาดิวเนี่ยตัวได้เราเห็นนิดพี่ยศแต่มันเนี่ยกงโน้มเองไอ้เฉยมาตัวเลยจันทร์สุมาตัวตีเนี่ยตีเนี่ยค่ะเจ้าตัวเฮ้อะเราต้องสอบต้องมั่วจ้าละเพี้ยตัวไปเลยตัวใหญ่ด่ะใหญ่เนี่ยค่ะจันทร์แหลกว่ะแต่ก็จะใหญ่พี่ลูกอีสุใหญ่งาบ้ามันเบียวใหญ่ตัวจันทร์มันเบียวกันตัวตัวใหญ่ด่ะเพี้ยเลยตีละจันทร์สุมาสู้ลูกเอ๋อเรื่องเบียวตัวเรื่องไม่ได้อะไรสิครับส่งมีสู้ลูกเช่นเนาะลูกไปโอ้เบียวชิ้นไหมเบียวจริงไงเบียวไอ้ลูกบอกลุ่นเลยเด้อไอ้ลูกรู้เปล่าไหมเลยสิพี่สิมูรีสิเนี่ยมูรีชินีดาวมาไอ้ตั้งเงินเนี่ยด้วยลูกชิ้นกว่าเลยแล้วว่าไม่เปล่าพี่ว่าเปล่าตัวอะไรเจ้าหนูรู้เปล่าไหมเลยตั้งเงินเงาหนีบ้ายังเช่าจ่ายเลยตั้งเงินเช่าจ่ายเปล่าเสียเงาเลยชีบ้าเลยเจ้าหนูรู้ว่าเราทำเงินเส้นสานี่เจ้าหนูบ้านยังเงาเลยขาดส่วนกูรับไม่ได้เจ้าหนูในส่วนสัญญุนทุกข์จะพกเส้นสานี่สูงชิ้นเจ้าหนูย่าเลยไม่เอ็งย่าตานายทุเรามาเจ้าหนูทุกข์ทุยตัดยาลายสกุลาบิวฟงเสร็จตั้งเงี้ยงาไอ้เจ๊กลิวไอ้ลูกเซนาท่าไอ้ลูกกองล่ะอีกองเนี่ยกองเนี่ยไอ้อะไรมาเท่าเนาะเฮ้ยดีแล้วเรื่องอยู่ตัวเล่นยันนันนายดาวทูเลยตั้งเงี้ยงาอะไรเซนาบิวได้เซนบีล่ะอีบีเลยไอ้เรื่องอยู่กว่าดีล่ะแต่ถ้าคุณเซนาบิวสูรุ่งจะรู้มาลีเชียงบีไอ้เจ๊กลิวกองเนี่ยมาเทท่าเลยข้าจ๋าลีไอ้เรื่องอยู่ใจเมียยันยันอะไรไอ้เจ้าจะน้องสูรุ่งไอ้เดซายเลยมูลีไอ้เรื่องอยู่เลยว่าฮะซานเอาแต่ตรงว่ารอกูลาบิวพี่เมื่อเทนกูรับพี่สานเอาเดียวเดียวสูเดียวอะไรมีบ่เขาไหนว่ามาเลยสานเดียวทุกคนเลยเลยสิ่งส่วนเลยขนาดงามนี่ดำมาจ้าวทุกคนจะชุดเดียวมากูรับพี่เนี่ยจะโดนตัวยันพี่จ้าไอพี่จ้าไอตัวรูปยามเลยเงี้ยน่ะบ่เนาะงาดีรู้จักน่ะมาเข้าบูดีรู้มาเข้าดูไอรู้ขนาดยันพี่ไรเดียวพี่ก็เลยพี่ตัวเว้ยไอรู้เงี้ยน่ะบ่เนาะไอรู้มีทุกคนจะเองสัญญ์เราเองเนี่ยเงี้ยเนี่ยชุดเดียวมาเงี้ยเนี่ยยันแต่จ้าเลยจะโดนเดียวแต่รู้สิ่งตัวเนี่ยอ่าแลนี่จ้ะดิล่ะพี่ก็เลยพี่ตัวไปบ่มาบ่ฮู้ก็เลยမျိုးဟုတ်ကျွန်တော်တို့ရဲ့ဘောเนาะကျွန်တော်တို့ရဲ့အမှုပညာလှူရှားမှုလေးတွေကိုဘယ်လိုနေရာမျိုးဟာပဲဖြစ်ဖြစ် short video လေးတွေပဲဖြစ်ဖြစ်ဇလန်တွေပဲဖြစ်ဖြစ်ဘယ်ဟာပဲဖြစ်ဖြစ်ဟိုအားပေးကြတဲ့ပရိသတ်တွေကိုဒီကနေပြီးတော့ကျေးဇူးအများကြီးတင်ပါတယ်လို့ပြောချင်ပါတယ်ဘာလို့လဲဆိုတော့ကျွန်တော်တို့လည်းဒီရတဲ့အခွင့်အရေးကနေပြီးတော့ရတယ်လို့လေးစူးစမ်းပြီးတော့ကျွန်တော်တို့အဆင်ပြေအောင်ဟိုပရိသတ်ကိုပညာပေးလေးတွေလည်းတင်ဆက်ပေးပါအောင်လို့ပြောချင်ပါတယ်ဟုတ်ကျေးဇူးတင်ပါတယ်ဗျာ